ሰኒ ውዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እለ እንዴ አትሌኮ እግል ዮም ምሴት ዮም 5 ኖቨምበር ሰነት 2021 ዱሉይ ለህለ አክባር፣ ከሰልፍ አርእስ አክባር። ዮም እበ ገብአ ፍሑሳት ላቦራቶሪ 17 መዋጥኒን ኮሮና ቫይረስ ክምሰል ረክበዮም ተአከደ። እድንያይ ወዕለ ጋብሆት ተቅይር ሓለት ጀው ለከስስ ወዕለ ዲብ አስመረ ገብአ። እት አቁርደት ዲብ መትነፍዖት አድውየት ንዋይ መትደጋግ እግል ልግበእ ሊከት ቀደመት። ኒጀር ዝያድ 70 ነፈር እብ ስሉሓም ቀተለው። እብ ደረጀት ዐለም ወሱክ ዐውል ነብረ ወአሳስያይ በዳይዕ ልትረከብ ክምሰል ሀላ ትሸርሐ። እት አውሮፓ አስክ ደነግብ ሰነት 2021 ዐደድ ሞት እብ ኮሮና እግል ልወስክ ክምሰል ቀድር ትቀየመ። ምን አርእስ አክባር ዲብ ተፋሲሉ። ዮም ዲብ መራክዝ ክልኩል ወአካናት ፍሑሳት አቃሊም ምግብ ወግብለት በሐር ቀያሕ እበ ገብአ ፍሑሳት ላቦራቶሪ 17 መዋጥኒን ኮሮና ቫይረስ ክምሰል ረክበዮም ተአከደ። ህቶም 16 ምን አስመረ በህለት ሰማን ምን አካናት ክልኩል አው ክልኩላም ለዐለው ወሰማን ህዬ ምን መራክዝ ፍሑስ ክምሰልሁመ ኦሮት ምን መርከዝ ክልኩል ዐሰብ አቅሊም ግብለት በሐር ቀያሕ ክምሰልቶም ተአከደ። እሊ ክእነ ዲብ ሀላ፣ ኮሮና ቫይረስ እንዴ ረክበዮም ከዲብ እስብዳልያት አቅሊም ቅብለት በሐር ቀያሕ መራዐየት ገብእ እግሎም ለዐለት ስዕ መዋጥኒን እንዴ ሐየው አስክ መሳክቦም ሱርሓም ህለው። እብ አሳስ እሊ፣ ዓም ዕልብ ናይለ ኮሮና ቫይረስ ለረክበዮም መዋጥኒን ኤረትርያ አስክ እለ ዮም 6972 ባጽሕ ሀላ። 6753 ምን እሎም እንዴ ሐየው ለአሳርሐው፣ 45 ለአትወፈው፣ 129 ህዬ አስክ እለ ዲብ እስብዳልያት ልትዓለጆ ለህለው ቶም። ውዛረት ዓፍየት፣ 5 ኖቨምበር ሰነት 2021። እብ መናሰበት ላ፣ ምን ዮም 31 ኦክቶበር አስክ ዮም 12 ኖቨምበር ዲብ ግላስጎው ስኮትላንድ ገብእ ለሀላ 26ይ ወዕለ መነዘመት መጅልስ ቅራን ተቅይር ሓለት ጀው እግል ጋብሆት ገብእ ለሀላ እድንያይ ጅህድ እግል ልድመቅ ዲብ ሸባብ ለአመመ መሕበር ጎማት ዮም 5 ኖቨምበር ዲብ አስመረ ገብአ። ወዚር አርድ ማይ ወድዋር አሰይድ ተስፋይ ገብረስላሴ እተ ለአስመዐ ከሊመት፣ ለመሕበር ጎማት እብ ክሱስላ እተ እድንያይ ወዕለ ለሐልፈ ቀራራት ወለትበይአ ገለድ ሌጠ እንዴ ኢገብእ፣ እብ ደረጀት ወጠን ዲብ ደረሰ ወሸቃለ እንዴ አተንከብከ፣ ተቅይር ጀው እግል ጋብሆት እተ ገብእ ጅህድ ህድግ እግል ትግበእ ለሀደፉ ክምሰልቱ ወደሐ። ወዚር ተስፋይ እንዴ አትላ፣ ኤረትርያ ዲብ ክስሐ ጀው ለባቱ ተእሲር አክል እሊ ምንመ ኢኮን፣ ክስሐ ሐድ ሰበት አለቡ ለትበይአ ገለድ ዲብ ፍዕል እግል ልውዐል፣ ክምሰል ኩለን ድወል ብዕዳት ተረተ እግል ተአገዴ ክምሰል ዐለት ወህሌት ዲብ ሸሬሕ፣ እብ ተእሲር ተቅይራት ሓለት ጀው መደረት ክምሰል ገብአት እታ ዲብ ለአፍህም፣ እተ ሐልፈያ ሰለስ ሰነት ዲብ ሸዕባ አትፋዝዖት እንዴ ወዴት፣ ትርበቱ ለአትገሌት አራዲ ሕሉል እግል ልትባሰር እግሉ፣ ወራታት ሕፍዘት ማይ ወትርበት ክምሰልሁመ፣ ዲብ ሕፍዘት ድዋር ለልትሐሰር በራምጃት ክምሰል ሰርገለት ወፍገሪት ሰኔት ክምሰል ረክበት ምኑ፣ ወግረ እላመ እብ ለሔሰት እግል ትክደም ዲቡ ክምሰልቱ አከደ። ኤረትርያ ዲብ ወሬሕ ማዮ ሰነት 2006 ወጠንያይት ፊራሮ ገማል እንዴ አንበተት፣ ለልትሐመድ ወራታት ሸቲል፣ አክረት ወአሽርዐት ሰርግል ክምሰል ህሌት፣ ምን ለትፈናተያ ውዛራት ለአትፋገረት ልጅነት ዳፍዖት ድዋር ክምሰል አሰሰት፣ ክምሰልሁመ ደረሰ ካልአይት ደረጀት ዲብ ሒን ከረም ለአሻርኮ እቱ አሽቃል ሸቲል ክምሰል ሰርግል እተ ክምሰልሁመ፣ ዲብ ሰነት 1995 እግል ሕፍዘት ድዋር፣ ጋብሆት ሰቦት፣ ሸነኮት፣ ረሳስሕት ኪማእያት ወፕላስቲክ ክምሰልሁመ፣ ሕፍዘት ጠበቀት ኦዞን ወብዕድ እበ ከስስ ዝያድ 10 እድንያይ ወዕለ ዲቡ ክምሰል ፈረመት ለልትአመር ቱ። መመቅርሐይት መአሰሳት መነዘመት መጅልስ ቅራን ዲብ ኤረትርያ፣ አማኩቤ ሳንዴ እብ ተረታ፣ ሐዲስ ቅያስ ወሰኮት ክስሐ ጀው፣ ክስሐ ዓያን ማይ፣ ስደ ለሐልፈት ግማመት ፕላስቲክ ክምሰልሁመ ለኢትሳዌት ዝላም ምን ሰእየት በረ ላተ ብቆት ተርቅ ወጀሐር እግል አንቀሶት ምስዳራት ምን ኢልትነሰእ፣ ዲብ ደነግብ እሊ ክፈል ዘመን ዐለምነ ወድ አዳም እግል ልንበር እታ ለኢትቀድር እግል ትግበእ ክምሰል ቀድር ዲብ ሸሬሕ፣ ገባይል ዐለም ጋብሆት ተቅይራት ሓለት ጀው አግደ ሽቅሎም ክምሰልቱ እግል ልፍሀሞ ወቅቱ አዜ ክምሰልቱመ አፍሀመት። እተ መናሰበት ተቅይር ሓለት ጀው እድንያይት ስያሰት፣ እቅትሳድ ወብዕድ አጀንዳት መጅተመዕ ዐለም ዓምም ለሀላ፣ አህዳፍ ተቅይራት ሓለት ጀው እግል ልትአከድ ህዬ፣ ዝያድ ስያሰት ለረስሞ ባሕሲን፣ ስያስይን ወፈዓልየቱ ለአትከስሶም አጅህዘት፣ ሸባባት ታክያት ናይላ ልትሸቀ ወራታት እግል ልግብኦ ክምሰል ወጅብ ናቀሸው ቱ። እተ ናይ ሐቴ ምዕል መሕበር ጎማት ተእሲር እድንያይ ተቅይር ጀው ዲብ ኤረትርያ፣ ተቅይር ሓለት ጀው ወበርከት መክሉቃት፣ ተቅይር ሓለት ጀው ዲብ ሐርስ፣ ናይ ምድር ወማያይ ክፋላት መክሉቃት፣ ተቅይር ሓለት ጀው ወጣቀት፣ ተቅይር ሓለት ጀው ወተእሲር ዲብ ዓፍየት፣ ክምሰልሁመ ተቅይር ሓለት ጀው ወመስኩበት እተ ልብል አርእስ ለረከዘ ሸሬሕ ትቀደመ። እምበል እሊመ፣ ዲብ ቀበት ዐድ ለአትሸቀ ወለትሓየሰ ምህዞታት ቴክኖሎጂ፣ አንቀሶት ደሸዕ ሀዋእ ክሶሕ ወተድቢር ጣቀት ለሸምል ዕፌ ትቀደመ። እብ ፈሬዕ ቃኑን ወመራቀበት ውዛረት ሐርስ አቅሊም ዐንሰበ ለአትነዘመ ዲብ መንገፎ ነብረ እብ ዓመት፣ ስገ ወሐሊብ ህዬ እብ ፍንቱይ ክምሰልሁመ፣ ደማን ለቡ መትነፍዖት ድድ ባልዒን እቱ ለአተንከበ ተእሂል ዲብ ምዴርያት ዔለ በርዕድ ወሐመልማሎ ተሀየበ። ሓምድ አቡበከር ዝያደት ተፋሲል ብጎሩ፣ ትፈደል ሓምድ። እብ ፈሬዕ ቃኑን ወራቀቦት ውዛረት ሐርስ እቅሊም ዐንሰበ ለትነዘመ፣ መንገፎ ነብረ እብ ዓመት ስገ ወሐሊብ ህዬ እብ ፍንቱይ፣ ክምሰሌሁመ ደማን ለቡ መትነፍዖት ድድ ባልዒን እቱ ለረከዘ ተእሂል እት ሙዲርያት ዔለ በርዕድ ወሐመልማሎ ተህየበ። እተ ምን ዮም 25 እስክ 30 ኦክቶበር ለተህየበ ተእሂል፣ ምን ሙዲርያት ከረን፣ ሐመልማሎ፣ ዔለ በርዕድ፣ ሐገት ወሐልሐል ለመጸው ሰብ ምህነት፣ ሐረስቶት ወናይ ሽቁል ሰብ ሽርከት ሻረከው እቱ። ለተእሂል ሐረስቶት እት መትነፍዖት ድድ ባልዒን ክምሰሌሁመ እት ሐርዶ ወለሐልቦ እግል ሊደው ለወጅቦም መትደጋግ ለዐለ እሎም ፈሀም ምን ዜዳም፣ ደማነተ ለተአከደት ነብረ እት መትነፈዓይ እግል ክርየት ለአመመ ቱ። መስኡል ለፈሬዕ አሰይድ ዳንኤል መሓሪ እተ አስመዐያ ከሊመት፣ መንገፎ ነብረ እግል አከዶት ተረት ኩሉ ክፋል ሙጅተመዕ እብ ዓመት ምህም ክምቱ እሸሬሕ፣ ዝያድ ላኪን ሐረስቶት እት መትነፍዖት ድድ ባልዒን ፈህሞም እግል ዓበዮት እብ ምኤምረት እት ልትመቃርሖ ሌጠ እግል ልትነፍዖ ቡ አትፋቀደ። ነብረ እት ወራታት ሐርስ እበ ገብእ ደማን ለአለቡ መትነፍዖት እት መደት ገዒዝ እበ ሳድፍ መትሓባር ነብረ ወኪምያእያት፣ ክምሰሌሁመ ንዋይ እት ልትሐረድ ወልትሐለብ ለልትርኤ ዐደም ነዳፈት እግል ልክሰሕ ክምሰል ቀድር ለሸርሐው ተእሂል ለሀበው አንፋር፣ ሐረስቶት ልግብኦ ወእት ተጃረት ለትፈረረው ምዋጥኒን ፈህሞም እግል ለአዚዶ ሕሱራም እግል ልግብኦ ፋነው። እምበል እሊ እግል ንዋይ ለልዳለ ነብረ ምስል ሙነት ወድ አዳም ዱቅሪ መትጻባጥ ሰበት ቡ፣ እት ጽበጠ ወነዳፈተ እብ ትሉሉይ መራቀበት እግል ትግበእ ተ ተሐበረ። ሙሽተረከት እብ ተረቶም፣ ደማን ለቡ ድድ ባልዒን እብ ገበይ መርከዝየት ለቀርብ እቡ ተየልል እግል ልትባሰር፣ እት መደት ረሽ ለገብእ ሕገ አላት እግል ሐረስቶት እግል ልትሀየብ፣ ድድ ባልዒን ወመትነፍዖት ለከስስ እብ ትሉሉይ ሙሓደራት እግል ልትነዘም፣ እምበል ገበይ ቃኑንየት እንዴ አተ ለልዘቤ ድድ ባልዒን ህዬ መራቀበት እግል ትግበእ እሉ ለልብል ወብዕድ አራእ ወፊናታት ሓለፈው። ሐረስቶት እብ ዓመት ሰብ ንዋይ ህዬ እብ ፍንቱይ ዲብ መትነፈዕ አድውየት ንዋይ ፈዛዐቶም እንደ ወቀለው መትደጋግ እግል ሊደው፣ ዲብ መዲነት አቁርደት እተ ተሀየበት መሓደረት ፊነት ቀደመት። ለመሓደረት ምን ምዴርያት ሀይኮታ፣ ጋሽ ለዓል፣ ሻምብቆ፣ ባርንቶ፣ ስነይ፣ ድጌ፣ መገሎ፣ አቁርደት፣ ፎርቶ ሳዋ ወጎኘ ለመጽአው መስኡሊን ውሕዳት ዐማር፣ ሰብ ምህነት ሐርስ ወብዕዳም ምስል ለመጃል ዕላቀት ለቦም መስኡሊን አጅህዘት እግሎም ተ ለተሀየበት። ሀደፍ ናይለ መሓደረት፣ እብ ሰበብ መትነፈዕ እስርየት ንዋይ ለልትርኤ አከይ ፈሀም ወእብ ሀመሌ ለትትርኤ መደረት እግል ዳፍዖት ወጥሉቅ መትነፈዕ አድውየት ጌዳን እግል ልግበእ እግሉ እንዴ ትበህለ ክምሰልቱ ለሐበረ መስኡል ፈሬዕ መራቀበት ከደማት አቅሊም ጋሽ ባርካ አሰይድ ሐጎስ ገብረማርያም፣ ናይ በረ ወከርስ ሕማማት ንዋይ እግል ልትዓለጅ እንደ ትበሀላ ለልትሀየብ አድውየት እብ አምር ወመታብዐት መኤምረት እግል ልግበእ ክምሰል ወጅቡ ወደሐ። እት መትነፈዕ ወሕፍዘት አድውየት ለትትርኤ ሀመሌ፣ ዲብ ድዋር ክስሐ ለትሰብብ ክምሰልታ ለሸርሐው፣ ለመሓደረት ለሀበው ሰብ ምህነት፣ መሽተርከት ለጸንሐ አግቡይ እግል በደሎት መራቀበት እብ ፈዛዐት እግል ልትከደም ዲበ አትፋቀደው። መሽተርከት እብ ተረቶም ለእግሉ ረክበው ደርስ፣ ፈዛዐት መጅተማዕ እብ ዓመት ወሰብ ንዋይ ህዬ ፍንቱይ እንደ ትወቀለት፣ ራቴዕ መትነፍዖት ወሕፍዘት አድውየት ንዋይ እግል ለሀሌ እብ መትሰባል እግል ልክደሞ መስኡልየት ሰበት ለአረፍዖም ተረቶም ክምሰል ለአዘይዶ አከደው። እት እምባትካላ ምዴርየት ግንዳዕ ከደማት መራዐየት እማት ወአግሩዝ እብ 75 ምእታይት፣ መታብዐት ዐመሲ ህዬ እብ 80 ምእታይት ክምሰል ዜደት አመረ። መስኡል መርከዝ ዓፍየት እምባትካላ ኔርስ ጀማል መሐሙድ እግል ኤሪና እተ ለሀበየ ሐብሬ፣ ደዓም ሐድ 60 ምእታይት ለዐለ ዕልብ ናይላ እስክ ወቅት ወሊድ መታብዐት ለወድየ ዐመሲ፣ እትለ ዲብ ካቲማሀ ለህሌነ ሰነት እብ 33 ምእታይት ዲብ ወስክ፣ 80 ምእታይት ለዐለት መራዐየት እማት ወአግሩዘን ህዬ እብ ሐድ 19 ምእታይት ክምሰል ዜደት ሸርሐ። ለመርከዝ ዓፍየት እምበል ለእግል ስካን እምባትካላ ምን ዐዶታት ነበረት፣ ሸጋሊ፣ ማዴት ወሖጺት እግል ለመጽኦመ ከደማት ክምሰል ለሀይብ እት ለአክድ ህዬ፣ ለገብእ አትፋዝዖት ፍገሪት ሰኔት ትትረከብ ምኑ ክምሰል ህሌት አፍሀመ። ስካን እግል ኤሪና እተ ለሀበወ ረአይ፣ ለመርከዝ ዓፍየት ዲብ ታብዖት ዓፍየት እም ወጅናሀ ወዐመሲ ተረት ዛይደት ለአገደ ክምሰል ሀለ ዲብ ሸርሖ፣ እብ ማሎም ወነሐሮም ሸቅዋ ለህለው ዐመሲ ለልትጸበረ ዲበ አካን ለዐለ መሐገዝ ለተርሀ ክምሰልተ አፍሀመው። ሐይሳም ወሐይሳት ሐቆለ መዐደይት እብ አክባር ካርጅ። እት ዮም 4 ኖቨምበር ጅንስየቶም ለኢደሌት ዲብ ግብለት ምውዳቅ ጸሓይ ኒጀር እበ ወደው ህጁማት ውቁል በዐል ሰልጠት ላልትረከብ እቶም፣ እብ ሑዱ ሰብዐ ነፈር ክምሰል ቀተለው ሰብ ሰልጠት አምን ናይለ ዐድ ሐበረው። ዲባ ምስል ቡርኪናፋሶ ወማሊ ላላትሓድድ ድዋራት ለጀረ ህጁም ብዝሓም ምክራዮም ድሊት ሰበት ይህሌት፣ ዕልብ ማይታም እግል ልወስክ ክምሰል ቀድር ወግም ህላ። አስክ እለ ህዬ መስኡልየት ናይለ ህጁም ለነስአት ጀሀት ምንመ ኢተሀሌ፣ ምስል አልቃዒደ ዕላቀት ለቦም ስሉሓም ሐሽምት እጅሩያመ እግል ልግብኦ ክምሰል ቀድሮ ልትሸራሕ። እትለ ሰነት ጎነ ምስል ቡርኪናፋሶ ወማሊ ዲበ ለለአትሓድድ እንክር ግብለት ምውዳቅ ጸሓይ ኒጀር እበ ጀረ ህጁማት ዝያድ 530 ነፈር ክምሰል ቀተለው ለልሐብር ተቃሪር፣ ለዕልብ ሐምስ ዕጹፍ ናይለ ደዓም እብ ክነ ለመስል ህጁማት ለጀሬት ከሳር ክምሰልቱ ለአክዶ። እብ ደረጀት ዐለም ወሱክ ዐወል ነብረ ወብዕድ አሳስያይ በዳዬዕ እተ ሐልፈ ወርሕ ኦክቶበር እግል ሰለስ አወርሐት ደርብ ሕድ ክምሰል ወሰከ፣ እድንያይት መነዘመት ነብረ ወሐርስ እተ አፍገረቱ ተቅሪር አፍሀመት። እብ አሳስለ ተቅሪር እተ ሐልፈ ወርሕ ኦክቶበር፣ ዐውል ነብረ ወበዳይዕ ምነ ቀደሜሀ ለዐለ አወርሐት እብ ሐድ 3 ምእታይት ክምሰል ወሰከ ልትአመር። እትሊ ወክድ ጎነ ልትረኤ ለሀላ ወሱክ ዐውል ነብረ ወሓጃት እስትህላክ ምነ ሐልፈየ 10 ሰነት ለትወቀለ ክምሰልቱ ለተቅሪር እብ ተውሳክ ለአፍህም። ዛሂረት ገሽለት ኮሮና ቫይረስ ክምሰልሁመ ዲብ ዐውል ፔትሮል ለአትረአ ወሱክ ገሌ ምነ አስባብ ናይ እሊ ዲብ ዐውል ነብረ ሱድፍት ለህሌት ቀሎት ክምሰልቱ ልትሸራሕ። እብ ሰበብ ተቅይራት ሓለት ጀው ልትረኤ ለሀላ እድንያይ እተይመ፣ ሕዲነ እተይመ፣ ኦሮት ምነ አስባብ ቀሎት ነብረ እግል ልግበእ ክምሰል ቀድር ልትአመር። እት አውሮፓ፣ አስክ ደንጎበ ሰነት 2021 እብ ሰበብ ገሽለት ኮሮና ቫይረስ እብ ተውሳክ ዝያድ ሰር ምልዮን ነፈር እግል ልትወፈው ክምሰል ቀድሮ ምኤምረት ዓፍየት ለሐዝሮ ህለው። ለምኤምረት እሊ ተሕዚራት ለህይቦ ለህለው እተ ቃረት ቅያስ ናይላ ገሽለት ዝያድ ክምሰል ወስክ ሐቆ ለገብአቱ። እትሊ ወክድ ጎና ዲብ ኦሮባ ዲብ ክል አምዕል እብ ወግም ሐድ ርቡዕ ምልዮን ነፈር ለቫይረስ ክምሰል ረክቦም ወሐድ 4000 ልትወፈው ክምሰል ህለው ለተቃሪር ዓፍየት እብ ተውሳክ ለአፍህም። ሩስያ፣ ጀርመን፣ ብሪጣንያ፣ ዩክሬን ወሮማንያ ለትወቀለት ገሽለት ናይላ ቫይረስ ለትትርኤ ዲበን ድወል ኦሮባ ክምሰል ተንመ ለተቅሪር እብ ተውሳክ ለሐብር። እት ኩለ ዐለም ቅያስ ናይለ ኮሮና ቫይረስ ለረክበዮም ሐድ 250 ሚልዮን፣ ዐደድ ወፋት ህዬ ሐድ 5 ሚልዮን ባጽሕ ህላ። ሐይሳም ወሐይሳት አክባር ቀደም አተምም፣ አርእስ አክባር እግል እድገምግልኩም። ዮም እበ ገብአ ፈውሳት ላቦራቶሪ 17 መዋጥኒን ኮሮና ቫይረስ ራክቦም ክምሰል ጸንሐ ተአከደ። እድንያይ ወዕለ ጋብሆት ተቅይር ሓለት ጀው ለከስስ ወዕለ ዲብ አስመረ ገብአ። ዲብ አቆርደት ዲብ መትነፍዖት አድውየት ንዋይ መትደጋግ እግል ልግበእ ሊከት ቀደመት። ኒጀር ዝያድ 70 ነፈር እብ ስሉሓም ቀተለው። እብ ደረጀት ዐለም ወሱክ ዐውል እት ነብረ ወአሳስያይ በዳይዕ ልትረአ ክምሰል ሀለ ትሸርሐ። እት አውሮፓ፣ አስክ ደነግብ ሰነት 2021 ዐደድ ሞት እብ ኮሮና ቫይረስ እግል ልወስክ ክምሰል ቀድር ትቀየመ። ከሐይሳም ወሐይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትለ ታማ። ምሴት ኬር ወበርከት ምስል ለተለ በርናምጅ።